ໄດ້ແອບໄປຫາລູກຊາຍພີ່ນ້ອງ, ແອບໄປຫາຢູ່ຫໍ ແລ້ວກໍໄປພົບປະຍາດພີ່ນ້ອງ ບໍ່ໄດ້ພໍ້ກັນດົນ. ໄປຫາລູກຊາຍກໍໄດ້ແອບໄປດອກຄ່ະພີ່ນ້ອງ, ເພາະວ່າເພິ່ນບໍ່ຄ່ອຍຢາກໃຫ້ຂຶ້ນໄປຫາ, ເພິ່ນຢ້ານວ່າແມ່ຊິໄປເຫັນຫ້ອງຮົກ. ເໝືອນທີ່ຄິດອີ່ຫຼີພີ່ນ້ອງ, ຫາໝ່ອງຍ່າງໝ່ອງຢອງກໍບໍ່ມີ, ກໍເລີຍໄດ້ຊ່ອຍກັນທຳຄວາມສະອາດນັ້ນລະຄ່ະພີ່ນ້ອງ. ຊ່ອຍກັນເທິງພໍ່ເທິງແມ່ເທິງລູກນັ້ນລະ, ແລ້ວກໍໄປຊື້ຂອງໃຊ້ຂອງສອຍທີ່ເພິ່ນຂາດ ເອົາມາໃສ່ໃຫ້, ດູແລເລື່ອງຄວາມສະອາດ, ແນະນຳຫານ້ຳຫາທ່າໃຫ້ກິນ ປານລູກນ້ອຍຄືເກົ່າຫັ້ນລະພີ່ນ້ອງ. ຫຼັງຈາກນັ້ນກໍໄດ້ໄປພົບລູກຫຼານຍາດພີ່ນ້ອງ ມາພໍ້ກັນ, ນັດໝາຍກັນໄວ້ມາເຈີກັນ. ໂອ້ຍ ອົບອຸ່ນຫຼາຍຄ່ະ, ສອງຄອບຄົວເຮົາມາພໍ້ກັນ. ດົນໆ ເຮົາຊິມີໂອກາດມາພໍ້ກັນຈັກເທື່ອໜຶ່ງ, ຈົນວ່າລູກວ່າຫຼານໃຫຍ່ເປັນບ່າວເປັນສາວເຈິ້ນເທີ້ນເບິດລະພີ່ນ້ອງ. ນີ້ລະຄ່ະຄອບຄົວ, ດຽວຊິເວົ້າສູ່ຟັງມື້ຫຼັງເດີຄ່ະວ່າເຮົາມາເຮັດຫຍັງກັນແດ່. ແຕ່ວ່າມື້ນີ້ຂໍເວົ້າເລື່ອງລູກຊາຍກ່ອນເດີຄ່ະ. ພໍແມ່ທຳຄວາມສະອາດໃຫ້ແລ້ວ, ມື້ຕໍ່ມາໂທມາຈົ່ມໃຫ້ແມ່ວ່າຫ້ອງສະອາດເກີນໄປ, ພູມຄຸ້ມກັນຫາຍທ້ອງເສຍເລີຍວ່າຊັ້ນ. ຊິເປັນທິດສະດີໃໝ່ ແມ່ນຄືເຂົາວ່າບໍ່ຄະພີ່ນ້ອງ?